ያሬድ ዘጻድቃን ወዘኃጥኣን። ብፁዕ ብእሲ ፍካሬ ዘጻድቃን ፍካሬ የሚለው አርእስተ ነው። ብፁዕ ብእሲ ዘኢሖረ በምክረ ረሲዓን ወዘኢቆመ ውስተ ፍኖተ ኃጥኣን ወዘኢነበረ ውስተ መንበረ መስተሳልቃን። አናብብ። ውስተ መንበረ መስተሳልቃን። ውስተ መንበረ መስተሳልቃን። ውስተ መንበረ መስተሳልቃን። ውስተ መንበረ መስተሳልቃን። ውስተ መንበረ አትበል። ውስተ መንበረ መስተሳልቃን። ውስተ መንበረ መስተሳልቃን። ዘዳእሙ። መልሶ። ውስተ መንበረ መስተሳልቃን። ከመጀመሪያው ከመስመሩ መልሶ። ብፁዕ ብእሲ። ብፁዕ ብእሲ ዘኢሖረ በምክረ ረሲዓን ወዘኢቆመ ውስተ ፍኖተ ኃጥኣን ወዘኢነበረ ውስተ መንበረ መስተሳልቃን። ዘዳእሙ ሕገ እግዚአብሔር ሥምረቱ ወዘሕጎ ያነብብ መዓልተ ወሌሊተ። ወይከውን ከመ ዕፅ እንተ ትክልት ኀበ ሙሓዘ ማይ እንተ ትሁብ ፍሬሃ በበጊዜሃ ወቈጽላኒ ኢይትነገፍ ወቈጽላኒ ኢይትነገፍ ወኵሉ ይትነገፍ ነው የሚል ተመልከተው። ይትነገፍ። ይትነገፍ የሚለውን ተመልከተው። ኢይትነገፍ። ኢ። ኢይትነገፍ። ኢይትነገፍ። ኢይትነገፍ ወኵሎ ዘገብረ ይፌጽም። አኮ ከመዝ ኃጥኣንሰ አኮ ከመዝ ዳእሙ ከመ መሬት ዘይግሕፎ ነፋስ እምገጸ ምድር። ወበእንተዝ ኢይትነሥኡ ረሲዓን እምደይን ወኢኃጥኣን እምደይን። ወኢኃጥኣን አታጥብቅ። እምደይን። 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 እምደይን ወኢኃጥኣን ውስተ ወኢኃጥኣን። ወኢኃጥኣን። ወኢኃጥኣን ውስተ ምክረ ጻድቃን። እስመ የአምር እግዚአብሔር ፍኖቶሙ ለጻድቃን ወፍኖቶሙ ለኃጥኣን ትጠፍእ። ወፍኖቶሙሰ። ወፍኖቶሙሰ ለኃጥኣን። ወፍኖቶሙ። ወፍኖቶሙ። ወፍኖቶሙሰ። ወፍኖቶሙሰ ለኃጥኣን ትጠፍእ። ለኃጥኣን ትጠፍእ። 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 እርት አድርገህ አጥናት።